အာရက္ခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ မိုးတစ်ပတ်သတင်း အစီအစဉ်ကနေ ပင်လို့ ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် နံရုံလပြည့်နေ့၊ ခရစ်နှစ် 2025 ခုနှစ် ဇွန်လ 10 ရက် အင်္ဂါနေ့ မိုးတစ်ပတ်သတင်း အစီအစဉ်ကို ကျွန်တော် တင်ညာဦးနဲ့အတူ အကျွန် မင်းခိုင်ဌေးက တာဝန်ယူ တင်ဆက်ပေးလောက်စွာပါ။ ဟုတ်ပါယ မမင်းခိုင်ဌေး။ အေနေ့ မိုးတစ်ပတ် နားထောင်ကြရဖို့ သတင်းတိကတော့ခ ရခိုင်မှာ အခု မိုးဦးကာလအတွင်း ရေမြုပ်သေဆုံးလူ ခုနစ် ယောက်ထိ ဟိန္ဒာနီပါရေ။ မောင်တော နခခ 5 စခန်းက 5 လအတွင်း မြေမြုပ်မိုင်း 3000 နီးပါးကို အာရက္ခတပ်တော် ရှင်းလင်းဆိုရေ သတင်းနဲ့ သံတွဲက ရပ်ရွာတချို့ကို စစ်ကောင်စီ လက်နက်ကြီးတိနဲ့ ပစ်ခတ်နီဆိုရေ သတင်းတို့ ဖြစ်ပါရေ။ မမင်းခိုင်ဌေး ဘက်က ရောက်ဟိနီရေ သတင်းတိကို လည်း တစ်ခေါက်လောက် ပြောပြပေးပါမလား။ ဟုတ်ပါယ ကိုတင်ညာဦး။ အကျွန် ဘက်က ရောက်ဟိနီရေ ပြည်ပသတင်း တိကတော့ခ ကော့ကရိတ်မြို့နယ်ကို အကြမ်းဖက် စစ်ကောင်စီ လေကြောင်းတိုက်ခိုက်လို့ အရှင် အပါအဝင် လေး ယောက် သေဆုံးမနာ 15 ယောက် ဒဏ်ရာရ ဟိန္ဒာပါတယ်။ မြဝတီ အကြမ်းဖက်အဖွဲ့က အီသီယိုးပီးယား နိုင်ငံသား 43 ယောက်ကို BGF လွှဲပြောင်းလိုက်ပါတယ်။ မလေးရှားမှာ ဘတ်စ်ကားတစ်စီး တိမ်းမှောက်မှု ဖြစ်လို့ ကျောင်းသားတိ အပါအဝင် လူ 15 ယောက် သေဆုံးဆိုရေ သတင်းတိ အပြင် နောက်ဆုံးရ အားကစားသတင်း တိကို လည်း ပြောပြပေးလောက်စွာပါ။ အရင်ဆုံး အနေနဲ့ ကိုတင်ညာဦး ဘက်က ရောက်ဟိနီရေ ပြည်တွင်းသတင်း တိကို လည်း တစ်ခေါက်လောက် ပြောပြပေးပါမလား။ ရခိုင်မှာ အခု မိုးရာသီကာလအတွင်း ရေမြုပ် သေဆုံးသူ ခုနစ် ယောက်ထိ ဟိန္ဒာဆိုရေ သတင်းကို ပြောပြပေးပါမယ်။ ရခိုင်မှာ အခု မိုးရာသီကာလအတွင်း ရေမြုပ် သေဆုံးလူ ခုနစ် ယောက်ထိ ဟိန္ဒာနီပါရေ။ ရခိုင်မှာ အခု နှစ် မေလကနေ ဇွန်လအထိ မိုးဦးကာလအတွင်း အသက် 5 နှစ် အရွယ် အရှင် တစ် ယောက် အပါအဝင် ရေမြုပ် သေဆုံးလူ ခုနစ် ယောက်ထိ ဟိန္ဒာနီရေလို့ Arakan Present Media က ကောက်ယူထားရေ စာရင်း တိအရ သိရပါရေ။ ရေမြုပ် သေဆုံးလာခရေ လူတိ ကတော့ခ စစ်တွေက သုံး ယောက်၊ မြေပုံက နှစ် ယောက်၊ ပေါက်တောက တစ် ယောက် နဲ့ တောင်ကုတ်က တစ် ယောက် တို့ ဖြစ်ပါရေ။ တောင်ကုတ်မြို့ ကမ်းပိုင် ရပ်ကွက်က ဦး ငပြုတ်ရှည် 67 နှစ် စွာ ဇွန် 8 ရက်နေ့ မိုးထ 9 နာရီ လောက်မှာ တောင်ကုတ် မြို့နယ် ဖုန်ညိုရွာကနေ သူနီထိုင်ရွာ ဖုန်ညိုရွာ ချောင်း တစ်ဖက်ကမ်းဟိ လေတေးသို့ အလမ်းမှာ ရေမြုပ် သေဆုံးလာခစွာ ဖြစ်ပါရေ။ ပေါက်တော မြို့နယ် ရောင်းရင်းကန် ရွာကနေ မင်းပြား မြို့နယ် ကရန်းတိုက် ရွာက ဆွေမျိုးတိ ဘက်သို့ အမိနန့်တတူ အလည် ရောက်နီရေ မောင် သူဟိန်းထန်း 5 နှစ် စွာ လည်း မေ 30 ရက်နေ့ မိုးထ 9 နာရီ လောက်မှာ အိမ်ဘေးက မြောင်း ထဲမှာ ရေမြုပ် သေဆုံးခပါရေ။ ယင်းအတူ မြေပုံ မြို့ တရုတ်တန်း ရပ်ကွက်က မောင် သန်းဇော် 17 နှစ် နဲ့ ကို တေဇာ မောင် 19 နှစ် တို့ စွာ မေ 30 ရက် ယင်းနေ့ ညစာ 3 နာရီ လောက်က မြေပုံ မြို့နယ် အငို ကမ်းခြေမှာ ရေကစားနီရာကနေ ရေမြုပ် သေဆုံးခရပါသေးရေ။ အလားတူ စစ်တွေ မြို့နယ် သင်္ဘောတန်း ရွာကနေ ရသေ့တောင် မြို့နယ် ဆင်ခါလီ စစ်ဘေးရှောင်စခန်းမှာ စစ်ဘေးရှောင်နီခဲ့တေ မဌေးဝင်းယဉ် 23 နှစ်၊ မဌေးဝင်းဦး 23 နှစ်၊ မဌေးဌေးဝင်း 15 နှစ်၊ မငြိမ်းငြိမ်းလှိုင် 16 နှစ် နဲ့ မဇီရှယ် 20 နှစ် တို့ စွာ မေ 21 ရက်နေ့ ညစာ 4 နာရီ လောက်က ဆင်ခါလီ ရွာ အနားဟိ မြောင်းမှာ ရေချိုးနီရင်းနဲ့ ရေမြုပ် သေဆုံးခပါရေ။ ယင်းအပြင် မေ 30 ရက်နေ့က ပလက်ဝ မြို့နယ် ချင်းလက်ဝ ချောင်း အတွင်း ရေစီး ပြောင်းမနာ လှိုင်းကြီး မှုကြောင့် စက်လှေ ဆယ် စီး ရေမြုပ်မှု ဖြစ်စဉ် အတွင်း စက်လှေမှာ လိုက်ပါလာရေ လူတိ ထဲက ပလက်ဝ မြို့ ရွာမ ရပ်ကွက်က ကို မြတ်လင်း 30 နှစ် မှာ လည်း ရေမြုပ် ပျောက်ဆုံးခရပါသေးရေ။ အာရက္ခ ဒေသမှာ မိုးရာသီ ရောက်လာစွာနဲ့ မြစ်ချောင်း အင်းအိုင်တိ အတွင်း ရေကြီး ပြီးကေ ရေစီး သန်ရေ အတွက် ယင်း မြစ်ချောင်း အင်းအိုင်တိမှာ ရေဆင်းချိုးရာကနေ ရေမြုပ် သေဆုံးမှုတိ မကြာမကြာ ဖြစ်ပေါ်လေ့ ဟိန္ဒာပါရေ။ အခု တစ်ခါမှာတော့ မောင်တော နခခ 5 စခန်းက 5 လအတွင်း မြေမြုပ်မိုင်း 3000 နီးပါးကို အာရက္ခတပ်တော် ရှင်းလင်းဆိုရေ သတင်းပါ။ မောင်တော မြို့က အရင် အကြမ်းဖက် စစ်ကောင်စီ အခြေစိုက်ခရေ အမှတ် 5 နယ်ခြားစောင့် တပ်ဖွဲ့ခွဲ နခခ 5 စခန်းနဲ့ အနား ပတ်ဝန်းကျင်ကို အာရက္ခတပ်တော်က မိုင်းရှင်းလင်းရေး လုပ်ဆောင်ခစွာမှာ 5 လအတွင်း မြေမြုပ်မိုင်း စုစုပေါင်း 2949 လုံးကို အောင်မြင်စွာ ရှင်းလင်းနိုင်ခရေလို့ အာရက္ခတပ်တော်နဲ့ နီးစပ်လူတိက ပြောပါရေ။ အာရက္ခတပ်တော်ရေ မောင်တော ဒေသကို 2023 ခုနှစ် နိုဝင်ဘာ 16 ရက်နေ့မှာ စတင် ထိုးစစ်ဆင် တိုက်ခိုက်ခ ပြီးနောက် နောက်ဆုံး လက်ကျန် တပ်စခန်းတိ ဖြစ်တေ အမှတ် 5 နယ်ခြားစောင့် ရဲတပ်ဖွဲ့ခွဲ နခခ 5 စခန်းကို 2024 ခုနှစ် ဒီဇင်ဘာလ 8 ရက်နေ့မှာ အပြီးသတ် သိမ်းပိုက် ရဟိန်းခပနာ မောင်တော ဒေသ တစ်ခုလုံး ထိန်းချုပ်နိုင်ခစွာပါ။ ယင်းနောက် ဒေသခံ ပြည်သူတို့ လာလာရေ ဘေးကင်း လုံခြုံဖို့အတွက် 2025 ခုနှစ် ဇန်နဝါရီလက စပနာ မိုင်းရှင်းလင်းရေး လုပ်ငန်းတိကို လုပ်ဆောင်ခစွာမှာ မေလအထိ ရက်ပေါင်း 115 ရက် အတွင်း နခခ 5 ၏ ခြံစည်းရိုး အနား တစ်ဝိုက်နဲ့ ယင်း အနားဟိ အများပြည်သူတိ လာလာရေ လမ်းမ တစ်လျှောက် မြေမြုပ်မိုင်းပေါင်း 2949 လုံးကို အောင်မြင်စွာ ရှင်းလင်းနိုင်ခရေလို့ အာရက္ခတပ်တော်နဲ့ နီးစပ်သူ တစ် ယောက်က Arakan Present Media ကို ပြောပါရေ။ အာရက္ခတပ်တော် ရှင်းလင်းနိုင်ခရေ မြေမြုပ်မိုင်းတိမှာ ခရီဖျက်မိုင်း 2927 လုံး၊ တိုက်မိုင်း 17 လုံး၊ 6 လက်မ အရွယ် ရီထွားမိုင်း လေး လုံး၊ 8 လက်မအရေ ရီးထွမိုင်း 1 လုံး၊ ကားမိုင်း 2 လုံး စုစုပေါင်း မိုင်းအရေအတွက် 2949 လုံး ရို့ဖြိုက်ခဲ့ပါရေ။ ယင်းအပြင် အဆိုပါအနားတစ်ဝိုက်မှာ နောက်ထပ်မိုင်းတိ ကျန်ရှိနိုင်သည်ဆိုကြောင်း အများပြည်သူတို့ကို သတိထားလာလာခဲ့ဖို့လည်း အာရက္ခတပ်တော်က ညွှန်ကြားထားရေလို့ သိရပါရေ။ အကြမ်းဖက်ဖက်စစ် စစ်ကောင်စီစွာ မောင်တောမှာ အရင် သူတို့ တပ်စွဲစခန်းချ နေထိုင်ခဲ့စဉ်က တပ်စခန်းတိအပြင် စစ်ကြောင်းလာလာရာလမ်းတိ ရပ်ရွာတိအတွင်း လူနေအိမ်တိကို ခံတပ်စခန်းအဖြစ် ခုခံဖို့ အသုံးပြုခဲ့ပြီးကင် အိမ်ခြံ၊ အိမ်ခြံဝင်းဝနှင့် လူလားလမ်းတိမှာ မြေမြှုပ်မိုင်းတိကို ရာနဲ့ချီ အသုံးပြု ထောင်ထားခဲ့ရေပိုင် လက်ပစ်ဗုံးတိကိုလည်း ကျိုးဆွဲစနစ်နှင့် ပေါက်ကွဲစေအောင် ထောင်ချောက်ဆင် ပြုလုပ်ခဲ့စွာတိ ဟိရေလို့ သိရပါရေ။ တစ်ဖက်မှာလည်း အာရက္ခတပ်တော်ရေ မောင်တောမှာ မြို့သိမ်းပြီးစကာလကပင် လက်ဟိအချိန်ထိ မြေမြှုပ်မိုင်းရှင်းလင်းရေး လုပ်ငန်းတိကို အင်တိုက်အားတိုက် လုပ်ဆောင်လို့ ဟိရေပိုင် အာရက္ခပြည်သူ့တော်လှန်ရေးအစိုးရအနေနဲ့လည်း မောင်တောမှာ မိုင်းနှင့် စိုက်ကျင်လာနာ အန္တရာယ် ပညာပေး ဟောပြောပွဲတိ၊ မိုင်းအန္တရာယ်ဆိုင်ရာ သတိပေးဆိုင်းဘုတ်တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ခန်းစာစောင်တိ ဖြန့်ဝေစွာတိကို ဆက်တိုက် လုပ်ဆောင်လို့ ဟိနေပါရေ။ အခုတစ်ခါမှာတော့ သံတွဲက ရပ်ရွာတချို့ကို စစ်ကောင်စီ လက်နက်ကြီးတိနှင့် ပစ်ခတ်နီဆိုရေ သတင်းပါ။ အကြမ်းဖက်ဖက်စစ် စစ်ကောင်စီစွာ သူတို့ လက်လွှတ်ထားရရေ သံတွဲမြို့နယ်က ရပ်ရွာတချို့နှင့် အာရက္ခတပ်တော် ထိန်းချုပ်ထားရာ နေရာတချို့ကို အခုရက်ပိုင်းအတွင်း နေဗီတိကနေ လက်နက်ကြီးတိနှင့် မကြာမကြာ ပစ်ခတ်နီရေလို့ ဒေသခံတိက ပြောပါရေ။ ဧရာဝတီတိုင်း နေ့တိုင်းဆိုရေပိုင် စစ်ကောင်စီ နေဗီတိက လက်နက်ကြီးတိနှင့် တောက်လျှောက် ပစ်ခတ်နီပါရေ။ သုံးလေးရက်လောက်တောင် ဟိပါပြန်။ ရပ်ရွာတိကို ပစ်လိုက်၊ တပ်တော် ထိန်းချုပ်ထားရာ နေရာတိကို ပစ်လိုက်နှင့် တပ်တော်က ပြန်ပစ်ကေ အဝေးကို ထွက်ပြေးလာပါရေ။ ပြီးကေ ပြန်လာပစ်ပါရေ။ ရွာထဲက နေအိမ်တချို့မှာ လက်နက်ကြီးကျလို့ ထိခိုက်ပျက်စီးမှုတိ ဟိနေပါရေလို့ သံတွဲဒေသခံတစ်ယောက်က ပြောပါရေ။ အကြမ်းဖက်ဖက်စစ် စစ်ကောင်စီ နေဗီတချို့စွာ ရခိုင်ကမ်းရိုးတန်းဟိ သံတွဲ၊ ကျောက်ဖြူ၊ မာန်အောင်၊ ပင်လယ်ပြင်တို့မှာ လှည့်ပတ်လာလာလို့ ဟိနေပြီးကင် အဆိုပါနေဗီတိက ပစ်ခတ်နီစွာ ဖြစ်တယ်လို့လည်း ဆိုပါရေ။ အဆိုပါ လက်နက်ကြီး ပစ်ခတ်မှုတိကြောင့် ထိခိုက်ပျက်စီးမှုတိကိုတော့ခါ အာရကန်ရီဆန်းမီဒီယာက စုံစမ်းနေပါရေ။ ဇွန် 1 ရက်နေ့ကနေ လေးကြိမ်မြောက်အဖြစ် ယာယီအပစ်အခတ်ရပ်စဲရေး 1 လသက်တမ်း ထပ်တိုးကြေညာခဲ့ရေ စစ်ကောင်စီစွာ ခါတိုင်းနည်းတူ ရခိုင်မှာ အခုပိုင် အပြစ်မဲ့ပြည်သူတို့ နေထိုင်ရေ ရပ်ရွာတိကို လက်နက်ကြီး၊ လေကြောင်းတိက ဗုံးကြဲတိုက်ခိုက်ခဲ့စွာအပြင် အာရက္ခတပ်တော် ထိန်းချုပ်ထားရာ နေရာတချို့ကို တိုက်ခိုက်နီစွာ ဖြစ်ပါရေ။ ယင်းအတူ ဇွန် 7 ရက်နေ့ညမှာ သံတွဲမြို့နယ်က စစ်ဘေးရှောင်တိ ခိုလှုံနေထိုင်နေရေ စာသင်ကျောင်းအပါအဝင် နေရာသုံးခုကို စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်ခဲ့စွာကြောင့် စစ်ဘေးရှောင် လေးယောက် သေဆုံးပြီးကင် 10 ယောက် ဒဏ်ရာရရှိခဲ့ပါသေးရေ။ ဟုတ်ပါယင်းကို ဒီညကို ကျွဲဘက်ကို ရောက်ရှိနေရေ ပြေပသတင်းတိထဲက ယင်းဆုံးတစ်ပုဒ်အနေနဲ့ ကော့ကရိတ်မြို့ကို အကြမ်းဖက်စစ်ကောင်စီ လေကြောင်းတိုက်ခိုက်လို့ အရှေ့အပါအဝင် လေးယောက် သေဆုံးမနာ 15 ယောက် ဒဏ်ရာရရှိလာပါရေ။ ကရင်ပြည် ကော့ကရိတ်မြို့နယ်ကို ဇွန် 9 ရက်နေ့မှာ အကြမ်းဖက်ဖက်စစ် စစ်ကောင်စီက လေကြောင်းကနေ လာရောက် ဗုံးကြဲတိုက်ခိုက်မှုတိ ပြုလုပ်ခဲ့ရေအတွက် အရှေ့နှင့် ဆရာမတိအပါအဝင် လေးယောက် သေဆုံးခဲ့ပြီး 15 ယောက် ထိခိုက်ဒဏ်ရာရရှိခဲ့ရေလို့ ဒေသခံတိက ပြောဆိုထားပါရေ။ ဖြစ်စဉ်မှာ ဇွန် 9 ရက်နေ့ နေ့ခင်း 2 နာရီအချိန်မှာ တိုက်ပွဲတစ်စုံတစ်ရာ ဖြစ်ပွားခြင်းမရှိရေ ကော့ကရိတ်မြို့နယ် ပင်ရပ်ရွာ စာသင်ကျောင်းကို အကြမ်းဖက်ဖက်စစ် စစ်ကောင်စီတပ်က လေကြောင်းကနေ လာရောက် ဗုံးကြဲတိုက်ခိုက်မှုတိ ပြုလုပ်ခဲ့ကြောင်း ဆိုပါရေ။ အဆိုပါ လေကြောင်းဗုံးကြဲတိုက်ခိုက်မှုကြောင့် အရှေ့နှစ်ယောက်၊ ဆရာမတစ်ယောက်နှင့် အပြစ်မဲ့ပြည်သူ လေးယောက် သေဆုံးခဲ့ပြီး နောက်ထပ် 15 ယောက်မှာ ပြင်းထန်စွာ ထိခိုက်ဒဏ်ရာရရှိခဲ့ရေအတွက် သေဆုံးလူဦးရေမှာလည်း အခုထက်ပိုလို့ တိုးလာနိုင်ကြောင်းလည်း ဖော်ပြထားပါသေးရေ။ ယင်းအပြင် ကော့ကရိတ်မြို့နယ်ဟိ ကော့ကရိတ်နှင့် ကျုံဒိုးမြို့အနားတစ်ဝိုက်ကို ပြီးခဲ့ရေ ဧပြီလ ဒုတိယပတ်ကစပနာ လေကြောင်းတိုက်ခိုက်မှုတိကို ဆက်တိုက်ပြုလုပ်နေစွာ ဖြစ်ကြောင်းလည်း ဆိုပါရေ။ ဆက်လက်ပြီးကေ မြဝတီကျားဖြန့်အဖွဲ့က အီသီယိုးပီးယားနိုင်ငံသား 43 ယောက်ကို BGF လွှဲပြောင်းလိုက်ပါရေ။ ကရင်ပြည် မြဝတီမြို့နယ်အတွင်းဟိ အွန်လိုင်းငွေလိမ်ဂိုဏ်း ကျားဖြန့်လုပ်ငန်းတိက စစ်ဆေးထိန်းသိမ်းထားရေ အီသီယိုးပီးယားနိုင်ငံသား 43 ယောက်ကို ဇွန် 9 ရက်နေ့မှာ ကရင်နယ်ခြားစောင့်တပ် BGF က လွှဲပြောင်းပေးခဲ့ကြောင်း ကရင်သတင်းတိက ဖော်ပြထားပါရေ။ ကျားဖြန့်လုပ်ငန်းတိက စစ်ဆေးထိန်းသိမ်းထားရေ နိုင်ငံခြားသားတိအနေနဲ့ အီသီယိုးပီးယားနိုင်ငံသား 43 ယောက်ကို ဇွန် 9 ရက်နေ့ မွန်းတည့်ပိုင်းအချိန်မှာ ထိုင်းမြန်မာနယ်စပ်ဖြတ်ကျော် အမှတ် 2 ချစ်ကြည်ရေးတံတားကတဆင့် ထိုင်းနိုင်ငံ မဲဆောက်မြို့သို့ BGF က လွှဲပြောင်းပေးခဲ့ကြောင်း ဆိုပါရေ။ အခုပိုင် လွှဲပြောင်းပေးလိုက်တဲ့ အီသီယိုးပီးယားနိုင်ငံသား 43 ယောက်နှင့်အတူ ကုန်ခဲ့ရေ ဇွန်လ 6 ရက်နေ့ကလည်း ဖိလစ်ပိုင်နိုင်ငံသား ရှစ်ယောက်၊ ကွန်ဂိုနိုင်ငံသား တစ်ယောက်တို့အပါအဝင် ဇွန်လအတွင်း နိုင်ငံခြားသား 52 ယောက်ကို လွှဲပြောင်းပေးခဲ့စွာ ဖြစ်ပါရေ။ မြဝတီမြို့နယ်အတွင်းဟိ ရွှေကုက္ကို၊ မြဝတီ၊ မယ်တော်၊ သလင်းနှင့် အင်းကော့မြိုင် စရေဒေသတိဟိ ကျ ကျားဖြန့်လုပ်ငန်းတိက နိုင်ငံခြားသားတိကို ကရင်နယ်ခြားစောင့်တပ်က ကျားဖြန့်အထူးနှိမ်နင်းရေးအဖွဲ့ ဖွဲ့ပြီးကေ ပြီးခဲ့ရေ ဧပြီလကစပနာ သက်ဆိုင်ရာနိုင်ငံတိထံသို့ ပြန်ပို့ပီးနီရာ နိုင်ငံပေါင်း 30 ကျော်က နိုင်ငံခြားသား 7000 ကျော် လွှဲပြောင်းပီးနိုင်ခါကြောင်းလည်း ဖော်ပြထားပါသေးရေ။ နောက်ဆုံးတစ်ပုဒ်အနေနဲ့ မလေးရှားမှာ ဘတ်စ်ကားတစ်စီး တိမ်းမှောက်မှုဖြစ်လို့ ကျောင်းသားတိအပါအဝင် လူ 15 ယောက် သေဆုံးလာပါရေ။ မလေးရှားနိုင်ငံမြောက်ပိုင်းမှာ ဇွန် 9 ရက်နေ့က တက္ကသိုလ်ကျောင်းသားတိ တင်ဆောင်လာရေ ဘတ်စ်ကားတစ်စီး တိမ်းမှောက်မှုဖြစ်လို့ ကျောင်းသားတိအပါအဝင် အနည်းဆုံး 15 ယောက် သေဆုံးခါရေလို့ ရဲတပ်ဖွဲ့နဲ့ ကယ်ဆယ်ရေးဝန်ဆောင်မှုတိက ပြောဆိုထားပါရေ။ ဇွန် 9 ရက်နေ့ မွန်းတည့်ပိုင်းအချိန်မှာ တက္ကသိုလ်ကျောင်းသားတိအပါအဝင် လူအများအပြားကို တင်ဆောင်လာရေ ဘတ်စ်ကားစွာ မလေးရှားနိုင်ငံ၏ အန္တရာယ်ရှိရေ ထိုင်းနယ်စပ်အနားရှိ အရီးအနောက် အဝေးပြေးလမ်းမကြီးထက် ဂရိတ်မြို့အနားမှာ တိမ်းမှောက်မှုဖြစ်ပွားခါစွာ ဖြစ်ပါရေ။ အဆိုပါတိမ်းမှောက်မှုကြောင့် သေဆုံးလူ 15 ယောက်အထဲမှာ တက္ကသိုလ်ကျောင်းသား အများဆုံး ပါဝင်ခါပြီး နောက်ထိခိုက်ဒဏ်ရာရရှိခါရေ လူတိကိုလည်း အနီးအနားရှိ ဆေးရုံသို့ အရေးပေါ် ပို့ဆောင်ပီးထားရကြောင်း ဆိုပါရေ။ ယင်းအပြင် ဒေကိုဘတ်စ်ကား တိမ်းမှောက်မှုစွာ မလေးရှားနိုင်ငံ၏ အန္တရာယ်ရှိရေ အဝေးလမ်းတိထက်မှာ ဆယ်စုနှစ်တစ်ခုကျော်အတွင်း လူသေဆုံးမှု အများဆုံးဖြစ်ကြောင်းလည်း သိရှိရပါရေ။ ဟုတ်ပါယမ မခိုင်တေ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ပရီးမီးယားလိဂ် ဒိုင်လူကြီးဟောင်း ရူနီ ကွယ်လွန်လာရေ သတင်းပါ။ ပရီးမီးယားလိဂ် ပထမဆုံး လူမည်းပလီကိုင် ဒိုင်လူကြီးဟောင်း ယူရိုက် ယာရူနီစွာ အသက် 65 နှစ်မှာ ကွယ်လွန်လာရေလို့ ဇွန် 6 ရက်နေ့မှာ ရှက်ဖီးအသင်းက ထုတ်ပြန်ပါရေ။ ကျွန်တော်တို့၏ ဥက္ကဋ္ဌဟောင်း ရူနီ သေဆုံးလာစွာကို သိလိုက်ရရေအချိန်မှာ ဝမ်းနည်းမိပါရေ။ သူစွာ အတားအဆီးတိကို ဖြိုဖျက်ပနာ ဘောလုံးအသိုင်းအဝိုင်းကို ပုံဖော်ပြီးကေ မျိုးဆက်သစ်တိကို လှုံ့ဆော်ပီးခါပါရေ။ ကျွန်တော်တို့စွာ ရူနီ၏ မိသားစုတိ၊ သူငယ်ချင်းတိနဲ့ ခက်ခဲရေအချိန်မှာ ရှိနီပါရေလို့ ရှက်ဖီးအသင်း၏ ထုတ်ပြန်ချက်မှာ ပြောကြားပါရေ။ ဂျမေကာနွယ်ဖွား ဒိုင်လူကြီးဟောင်း ရူနီစွာ 1997 ခုနှစ်ကပင် 2008 ခုနှစ်အထိ ပရီးမီးယားလိဂ် ပွဲပေါင်း 175 ပွဲအထိ ထိပ်တန်းပွဲပေါင်း 300 ကျော်ကို ပလီကိုင်အဖြစ် တာဝန်ယူခါစွာ ဖြစ်ပြီးကေ ပရီးမီးယားလိဂ်၏ ပထမဆုံး လူမည်းဒိုင်လူကြီးအဖြစ် သမိုင်းဝင်ထားနိုင်ခါစွာလည်း ဖြစ်ပါရေ။ ခါအောက်ပိုင်း အကြောသီရောဂါကို ခံစားခါရရေ ဒိုင်လူကြီး ရူနီစွာ 2008 ခုနှစ်မှာ တာဝန်ကနေ အနားယူလာစွာ ဖြစ်ပနာ မကြာခင်က ရှက်ဖီး ဟဲလမ်တက္ကသိုလ်၏ အဓိပတိအဖြစ် တာဝန်ယူထမ်းဆောင်ခါစွာ ဖြစ်ကြောင်းလည်း သိရှိရပါရေ။ ဟုတ်ပါယ ကိုတင်ညာဦး။ အတစ်ပုဒ်အနေနဲ့ WSL ကလပ် 18 သင်း ဝင်ငွေရခါရေလို့ DSPG ဆိုလိုက်ပါရေ။ အင်္ဂလန်အခြေစိုက် အမျိုးသမီးစူပါလိဂ် WSL ကလပ်အသင်းအနေနဲ့ 2023-24 ဘောလုံးရာသီပြီးမှ ပထမဆုံးအကြိမ်ဖြစ် ပေါင် 65 သန်း၊ ဒေါ်လာ 88.2 သန်းအထိ 18 သင်း ဝင်ငွေရရှိခါရေလို့ Dialog Sport Business Group ၏ ဖော်ပြချက်အရ သိရပါရေ။ အမျိုးသမီးစူပါလိဂ် WSL မှာ ကလပ်အသင်း 12 သင်း ပါဝင်ယှဉ်ပြိုင်ခါစွာ ဖြစ်ပနာ ကုန်သွယ်မှုနဲ့ ပွဲစဉ်တိက ရရှိခါရေ ဝင်ငွေတိက တစ်ရာသီအတွက် အခုပိုင် 18 သင်း ဝင်ငွေကို ရရှိခါစွာလို့ ဆိုပါရေ။ WSL ကလပ်အသင်းတိထဲက အဓိကအဖြစ် ဝင်ငွေတိုးခါရေ အသင်းတိမှာ အာဆင်နယ်အမျိုးသမီးအသင်း 15.3 သန်း၊ ချယ်ဆီအမျိုးသမီးအသင်း 11.5၊ မန်ချက်စတာယူနိုက်တက်အမျိုးသမီးအသင်း 9.2 နဲ့ မန်စီးတီးအမျိုးသမီးအသင်း 6.6 သန်းတို့ ဝင်ငွေအများဆုံး ရရှိခါခဲ့ပါရေ။ ဒီလော၏ ခန့်မှန်းချက်အရ လာဖို့ 2025-26 ဘောလုံးရာသီမှာ WSL ကလပ်တိ စုစုပေါင်းဝင်ငွေစွာ ပေါင်သန်း 100 လောက် ရရှိဖို့လို့ ပြောဆိုထားပါရေ။ နောက်ဆုံးတစ်ပုဒ်အနေနဲ့ ပရိုဘီယာစ် လက်အောက်မှာ ပိုလန်အတွက် ကစားဖို့မဟုတ်လို့ လီဝမ်ဒေါ့စကီ ပြောဆိုလိုက်တဲ့ သတင်းပါ။ လာလီဂါကလပ် ဘာစီလိုနာအသင်းမှာ ကစားနေရေ ပိုလန်လက်ရွေးစင် ဝါရင့်တိုက်စစ်မှူး လီဝမ်ဒေါ့စကီအနေနဲ့ လာဟင် ပိုလန်အသင်းကို နည်းပြနေရေ ပရိုဘီယာစ် လက်အောက်မှာ ပိုလန်အတွက် ပါဝင်ကစားဖို့မဟုတ်လို့ ဒီနေ့ ဇွန် 9 ရက်နေ့မှာ ပြောပါရေ။ နည်းပြ ပရိုဘီယာစ်ဘက်က အသင်းခေါင်းဆောင် လီဝမ်ဒေါ့စကီနေရာမှာ အင်တာမီလန် ကွင်းလယ်ကစားသမား ဇီလန်စကီကို အသင်းခေါင်းဆောင်အဖြစ် ပြောင်းလဲခန့်အပ်လိုက်တဲ့အတွက် အသင်းလူစာရင်းကနေ နုတ်ထွက်စွာအပြင် ပရိုဘီယာစ် နည်းပြအဖြစ် ဆောင်ရွက်နေသမျှ ပိုလန်အတွက် ထပ်လို့ ကစားနိုင်ဖို့မဟုတ်လို့ လီဝမ်ဒေါ့စကီက ပြောဆိုခါစွာပါ။ ကျွန်တော့်အနေနဲ့ နည်းပြအပေါ်မှာ ယုံကြည်မှု ဆုံးရှုံးလာစွာကို ထည့်သွင်းစဉ်းစားပြီးကေ ပိုလန်အတွက် ဆက်လို့ ကစားဖို့အစား နုတ်ထွက်ဖို့ ဆုံးဖြတ်လိုက်စွာပါ။ ကမ္ဘာ့ကောင်းဆုံး ပရိသတ်တွေအတွက် နောက်ထပ် ဆက်ကစားဖို့ အခွင့်အရေးရဖို့ကို ကျွန်တော် မျှော်လင့်နေပါတယ်လို့ လီဝမ်ဒေါ့စကီက ဆိုရှယ်မီဒီယာမှာ ရေးသားထားပါတယ်။ အသက် 36 နှစ်အရွယ် ဝါရင့်တိုက်စစ်မှူး လီဝမ်ဒေါ့စကီစွာ 2024 ခုနှစ်မှာ ပိုလန်လက်ရွေးစင်အတွက် အသင်းခေါင်းဆောင်အဖြစ် တာဝန်ယူခါစွာ ဖြစ်ပြီးကေ ပိုလန်အတွက် ပွဲပေါင်း 158 ပွဲ ပါဝင်ကစားထားစွာမှာ 85 ဂိုးအထိ သွင်းယူပေးထားကြောင်းလည်း သိရှိရပါသည်။ ဟုတ်ပါရေ။ ဒေန့ မုၢ်တပၢၢ်သတင်ꩻ အစီအစဉ်ကိုတော့ခါ ကျွော် မောင်နှမ နှစ်ယောက်က ပြောပြပီးခါကေ့စွာပါ။ ကျွော် RK ပရိသတ် မီဒီယာက ထုတ်လွှင့် တင်ဆက်ပီးနေပေ သတင်ꩻအစီအစဉ်တိကို နေ့စဉ်နေ့တိုင်း မုၢ်ထ 8 နာရီနန့် ညစဉ် 8 နာရီရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပေကေ့။ Android ဖုန်းတိတွက် RK ပရိသတ် မီဒီယာရဲ့ application ကို Google Play Store မှာ download လုပ်ပနာ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းတို့ ကျန်းမာရွှင်လန်း စိတ်ဝမ်းမြေ့ အေးချမ်းပြီးကေ လဟိ ကြုံတွေ့နေကြရတဲ့ အခက်အခဲ အကျပ်အတည်းတိကို တဒူဒူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခ ဖားနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ RK ပရိသတ် မီဒီယာ ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်ꩻတိကို အစကနေ အဆုံးထိ နားထောင်အားပေးခါကေ့လို့လည်း ကျေးဇူးအများကြီးတင်ပါရေ။